ตะมี้เนี่ยตาลิบาพี่ลงงูนี่จ้ะတော့ไม่เป็นไรไม่ได้อยากไปเปียวไอ้หมาซิงอ่ะตะนี่มันเนี่ยได้ยานเนี่ยอ๋อหรอล่ะกูกุญีไปมาบ่ตะมี้อ่ะลาๆๆแท้ลาๆตะมี้ล่ะเนี่ยบ่รู้กูนี่ไปมาอ๋อตะมี้อ่ะอู้อ่ะไปดินเสียเลยอฉีไอ้เส้นไม่เปียได้ตูไอ้ถองไอ้เส้นไม่เปียได้ตูซี้บัวไอ้เส้นไม่เปียได้ตูฤาอู้อ่ะกุญีไปดาอธิกก็ ကွာနေတဲ့သူတွေမိသားစုပြန်လဲပေါင်းစည်းရအောင်ဥကအဲ့လိုကူညီပေးနေတာအဲ့ဒါဆိုမဆက်ကုန်ပါဘောတမီးရနော်တခြားသူတွေပဲဆက်ရှိတဲ့လူတွေဆိုတော့ကုန်တာဗောဒါမဲ့တမီးတို့မောင်နှမနှစ်ယောက်ကိုဥကသနာလို့စီစနာအပြည့်နဲ့ဥကကူညီပေးမယ်အဓိကလိုအပ်တာကတမီးအဖေရဲ့ဓာတ်ပုံရဲ့နာမည်ရဲ့နေနံရဲ့မွေးတက်ကြရဲ့အဲ့ဒါလေးတမီးတို့ဥစီအမြန်ဆုံးယူလာခဲ့လာဦးလေတကယ်ပြောရတာစိတ
ฮะฮะงาบ่ผิดตอมาเลยงาบ่ผิดตอมาเลยหาชีนี่ปูไล่ตาฮะงาชีนี่มาติมิวอีเวฮะงาไม่มางาตาเนี่ยตะมีฮอนี่ก็เข้าไม่ได้ไม่ดีอ่ะตรีนี่ยาไล่ตากว่า
ချင်တယ်။ငါငါအဖေတယောက်နေတယ်။အဖေမပြေးတော့ဘူး။အဖေမပြေးတော့ဘူး။ငါအိပ်ပြန်မယ်။ငါမိမနဲ့ငါတသမီးကိုငါပြန်တွေ့မယ်။ဟာချပါတယ်ပါ။အခုကငါအိပ်ပြန်တော့မယ်။လို့ဒီမှာတော့အော်ဒါပေမဲ့ဟိုဆီယာနဲ့အမားတို့အဖေပြန်ခေါ်အောင်လုပ်ထားရလေမသိဘူးဗျာဖခင်ကပဲလွမ်းနေအော်မောင်လေးရဲ့အဖေရပြန်လာတော့မှာပါဟဲ့မောင်လေးဘာဖေးလာနေဒီလိုက်တာဖေးရေကြလိုက်တာဖေးရေကြော်တာဗောတတိယဒါဖခင်တတိယနေရဗျာဟောဖခင်တတိယရတာဗောဒါတာနဲ့သူတို့တတိယနေတာဟောမေးရောနေကောင်းပါဗျာကောင်းတယ်ဖေးရဖေးရနေရမေးဖေးကြလိုက်အပြောင်းရမေးဟိုငါမိမာချောလို့လာလို့ဟမ်ကျမကြီးတက်ကောင်းသွားပြီပဲဟုတ်ပါရောက်ကြရင်ဖေးရတဲ့ရဲ့ကျေးဇူးကြောင့်ပေါ့တာဓုခေါ်ပါတယ်မိမာရဲ့တာဓုတာဓုတာဓုဟဲ့ဒီမောင်တော်မအဲ့ဒါဘာဖြစ်ကြရတော့အော်မေးရပြောမပြရသေးဘူးတပည့်မောင်မနှစ်ယောက်လေဖေးရလိုက်ချောင်းကဖေးရစီဦးလာထွေတွေ့တယ်အဲ့ဦးလာထွေတပည့်မောင်မနှစ်ယောက်ကိုတနာရောတဲ့ဖေးရပြောင်းခေါ်ပြီလို့ပြောတယ်เออไอ้ปีดิเซียตลอดแม่นน่ะเว้ยไอ้แม่เมย์ไอ้เสี่ยวตาวตากระอ่ะตั้วมาบ่ตาเนี่ยตะมี้เนี่ยกูโหลบีตาสีนี่โหเปลี่ยนสุทีกูเพียงอย่างลงไปเลยเสี่ยวอุล่าท้องสีโหตั้วบีกระออกมาบ่น้องเมย์มาเนาะโอเคฟังกันยาวอ๋อจั่วบ่เมียจั่วบ่จั่วบ่เออแม่มีบีแม่มีบีตะมี้ตะมี้တို့မောင်နှမနှစ်ယောက်လေးတခါအဖေပြောက်လက်ရှာနေတာလေငူယူပြီးတော့ဆရာကူညီပေးလိုက်တာလေตะมี้ဆရာတို့ကตะมี้ပြောပြန်တွေ့ပြီအဲ့ကြောင့်ဆရာตะมี้ကိုตะมี้စားလိုက်တော့ဆရာလာကြတော့လားဟောဟောလာတီးတက်လိုက်တာตะมี้ထိုင်ထိုင်ထိုင်ตะมี้တို့ထိုင်ထိုင်မထိုင်ဒီလိုပါဆရာမားတဲ့ตะมี้อ่ะဆရာကြောင်ပြောပြလို့ချောင်းကုန်ပြီးကြရပါဘူးဆရာရဲ့ကျေးဇူးကြောင့်တမားတို့ကိုသူ့ဆိုရင်ဒီသားစီတက်တဲ့ဝင်ရပြောချင်တဲ့ပြန်ပေါင်းမြင်ရပါလိမ့်ဆရာအဲ့ကြောင့်ပြောက်လာကြတော့လားဟုတ်ကဲ့ဟုတ်ကဲ့မယောက်ကြလက်ကန်ကောင်းတာဗျာတက်လာဟောဘာဖြစ်လို့ကန်ကောင်းတာလဲဆရာဒီလိုဗျအဲ့နေရာဆရာမွေးနေနေဆရာအပြင်ထွက်ပြီးတော့ပတိစိတ်နေတော့ခလေးနှစ်ယောက်ငူယူပြီးတော့ထွက်လာတာတွေ့တော့ဆရာခေါ်ပြီးတော့မေးလိုက်တာဗျမေးလိုက်တော့အာသူ့အဖေနဲ့အမေရန်ဖြစ်ပြီးတော့အဖေအိမ်ကထွက်သွားတယ်ပြောတယ်အာပြောတော့ဆရာကလည်းဆရာတတ်တဲ့ဒီညာနဲ့အာဆရာကအတတ်နိုင်ဆုံးအကောင်းဆုံးဖြစ်အောင်ဆရာကူညီပေးလိုက်တာအဲ့ဒီနေရာเสียกุญญีเปล่าจะไปสั่นตะบยามาไม่อยู่หูเนาะพาลุเลยซอไอ้เนี่ยเสียมวยนี่ผิดนี่เด้เสียละกุตุผิดอองกุตุผิดเสียกุญญีไปไล่ตาถ้าจ้องอกูกั่นก้องเลยดูเสียเปล่าล่ะอ๋อเจตุจีละมาเลยเสียเอ๋เนาะกูโหลเจ้ามีตาสีดิสมีคุณอย่างอ๋อเปียวชินเนี่ยมีตาสีดิป๊อกเฟ่ลงอย่างกุญญีไปได้เสียโกร้องเลยพี่บ่าเนาะอ๋อเสียมันกระโดดบานเลยเสียมันกระโดดเลยพยาโกกระโดดไล่ตาเดี๋ยวอ๋อโอเคป่ะเสียเสียกระโดดมาเลยดูว่าเป็นโอเคป่ะอะโหลเออดิมีตาสุบัวตะตะลงเอเอชันชันเปียวๆชวนๆตาตายายาตะตะลงหนีตั้วยาบาสิลูกเสียบักก็สุดท้องไปบาเนาะคือละสิเนี่ยเตยอ่ะบาเลยเสียสารตานาปิไล่บาสิโอเคเสียเอาเดี๋ยวบาตะโกนมาท้าบาเลยเนาะเสียกระโดดนะพอเสียจรุงบีตาสินี่เนาะซีบัวตะคูลงเลยเสียสิมาเย็นน่ะลาลงมาเนาะดูเอฉันเนี่ยบีตาสินี่ก้วยหวานนี่เนี่ยบีตาสินี่ก้วยหวานเนี่ยชิดูซ่าดิแกมองฉิงเนี่ยแกมี้รอดิเสร็จฉิงเสียกูเนี่ยเสร็จไปอ่ะဟုတ်ကဲ့ရပါတယ်ခင်ဗျာဆရာကိုမန်းလေးမျိုးမှာနေတဲ့လူဆိုရင်တော့ဆရာကိုပုံလေးကြိုဆက်ပြီးဆရာဟောခန်းကိုလူကိုယ်တိုင်လာရောက်မင်းမြန်လို့ရပါတယ်နေမှာနေတဲ့နေရလူတွေဒါမှမဟုတ်နိုင်ငံခြားလူတွေဆိုရင်တော့ဆရာကို Viber ဒါမှမဟုတ် Messenger နေပြီးတော့ဆက်သွယ်မင်းမြန်လို့ရပါတယ်ခင်ဗျာဆရာ online ကမင်းမြန်ဆိုရင်တော့ online ကနေမင်းမြန်ဆိုရင်တော့ဆရာကိုတရက်ကြိုလေးပို့ပေးရမယ်ခင်ဗျာဆရာလိမ့်စာတော့58လမ်း59လမ်းကြား39 A လမ်းခင်ဗျာရဲမွန်တောင်ရက်ွက်ပေါ့နော်ဟုတ်ကဲ့ဟိုဆရာ page page နာမည်ကတော့ဆရာကြီးဘေဒင်နစ်လက္ခဏာဆရာကြီးဥလာထွန်းခင်ဗျ။တော့ဘေဒင်နစ်လက္ခဏာဆရာကြီးဥလာထွန်း Viber နာမည်ကလည်းဘေဒင်ဆရာဥလာထွန်းပဲခင်ဗျ။အဲ့ဒီကနေဆရာကိုဟိုမွေးတက်ကတဲ့နာမည်နေနံအချက်လက်အပြည့်အစုံဆရာကိုပို့ပြီးတော့မင်းညံ့လို့ရတယ်ခင်ဗျ။ဖုန်းနံပါတ်က2590349ခင်ဗျ။အဲ့ဒါဆရာကျွန်တော်တောက်ပြီးပြအောင်ဟုတ်ကဲ့ဟုတ်ကဲ့ခင်ဗျာမင်္ဂလာပါနော်ဟုတ်ကဲ့ပြည့်ပြည့်နော်ဩရကြဆရာကြီးလိမ့်စာမင်းနေဦးမယ်နော်မေးစရာလားမိမရဲ့အားသက်ရှင်လန်း59လမ်းကြာ39 A ဟောဒါနဲ့စိတ်ဖုန်းနံပါတ်ကရောဩယောက်ျားလေဖုန်းနံပါတ်ကလဲလဲလေး2590349ခုနကတစ်ခါလေးမှတ်ထားလိုက်တော့โอเคမန္တလေးမြို့မှာရှိတယ်ဗျမနပုံနာရိုးရ
ဒီနက္ခတာဆရာကြီးဦးလာထွန်းဓာတ်ခမ်းကိုကြွားလမ်းဖို့ဖိတ်ခေါ်ပါတယ်ဗျာ